ຫຼາຍໆຄົນບໍ່ທັນໄດ້ເຂົ້າໃຈກັບຄຳວ່າ ຜູ້ມີບຸນມາເກີດເດ້. ຄົນທັງຫຼາຍຊິເຂົ້າໃຈວ່າຄົນມີບຸນມາເກີດຕ້ອງເກີດເປັນກະສັດ, ເປັນລູກກະສັດ, ເປັນລູກເສດຖີ, ມະຫາເສດຖີ, ມີຍົດຖາບັນດາສັກ ແລະ ອຳນາດເດ້. ນີ້ເປັນຄວາມເຂົ້າໃຈຜິດເດີ. ຄົນມີບຸນມາເກີດ ຄືຄົນນຳສະຕິປັນຍາ ແລະ ນຳຄວາມຮູ້, ນຳຄວາມຈິງ, ນຳສັດຈະທຳອອກມາເຜີຍແຜ່, ບໍ່ໄດ້ກ່ຽວກັນກັບວ່າມາເກີດເປັນລູກເສດຖີ, ລູກກະສັດ ຫຼື ເປັນກະສັດ, ເປັນຄົນທີ່ມີຍົດຖາບັນດາສັກ, ອຳນາດ ແລະ ຕຳແໜ່ງອີ່ຫຍັງເດ້. ຄົນມີບຸນມາເກີດຄືຄົນທີ່ນຳຄວາມຈິງ, ນຳຄວາມຈິງ, ນຳຄວາມຂອງສັດຈະທຳ, ບາບມີ, ບຸນມີ, ສະຫວັນນະລົກ, ການປະຕິບັດ, ການໃຫ້ທານ, ການຮັກສາສິນ, ການບຳເພັນຕົນເອງ.